ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཙ་ཀུན། ཡུ་ཊི་ལ་དྭགས་སི་མི་མང་ཀུན་ལ་ལ་དྭགས་པ་ཨིན་ཁན་ནི་ངོ་རྟགས་སི་ཤུ་གུ་སལ་ཅེས་སི་ཕི་ཡ་ལ་དྭགས་སི་ཏེ་སི་ལི་ཡིག་ཚང་སོ་སོའི་ཀ་དམིགས་བསལ་ལི་ཀེམ་མི་གྲ་སྒྲིག་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་རེ་ཛི་ཌེནཊ་སར་ཊི་ཕི་ཀེཊ་སྒྲུབ་ཅེས་ནི་ལ་དྭགས་པ་གཞོན་ནུ་ཕོ་མོ་ཀུན་ནི་ཚེ་ཕེད་དི་ལས་སྣེ་དོན་རྩ་སེལ་ཅེས་སི་ནང་རོགས་ཆེན་མོ་སླེབས་ཅེས་ཨིན་ནོག་མོལ་ཏོག། གླེ་ནང་རྫོང་ཡིལ་ད་ནི་ཝོ་ལི་བོལ་ཅེམ་པི་ཡན་ཤིབ་འགྲུལ་ལིན་ཡོད་ཁན་བོ་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། ཀ་ཟ་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཡུ་ཊི་ལ་དྭགས་སི་མི་མང་ཀུན་ལ་གཞུང་ངི་ཕྱོགས་ནེ་ལ་དྭགས་པ་ཨིན་ཁན་ནི་ངོ་རྟགས་སི་ལག་ཁྱེར་སལ་ཅེས་སི་ལས་ཚིར་ཀུན་ཤུགས་ཆེན་དང་མཉམ་པོ་ཧྲུལ་ལིན་ཞིག་དང་ཨིན་ནོག། དེ་རིང་གླེ་རྫོང་ངི་གནས་ས་སོ་སོའི་ནང་རེ་ཛི་ཌེནཊ་སར་ཊི་ཕི་ཀེཊ་སལ་ཅེས་སི་ཕི་ཡ་དམིགས་བསལ་ལི་ཀེམ་མི་གྲ་སྒྲིག་མཛད་དེ་ནོག། རེ་ཛི་ཌེནཊ་སར་ཊི་ཕི་ཀེཊ་ཡོད་ནོག་ཡ་ལེ། ཀ་བི་ན་ཏེ་ནེ་ང་ཏང་བི་ཨར་སི་སར་ཊི་ཕི་ཀེཊ། ཏེ་ནེ་ཨ་དྷར་ཀཱཌ། ཏེ་ན་ཙོགས་ལ་ཏེ་ནེ་སྐུལ་སར་ཊི་ཕི་ཀེཊ། ཏེ་ནེ་ཏེ་སུ་ཁུར་ཏེ་ཡོང་ན་ང་ཏང་ལེས་ཀ་ལ་བུ་ཨི་ཀ་ཇོ་ཨིན་ཅིག་ནང་ཨིན་ནོག། དེ་ང་རང་མ་བསོད་བདེ་ཅན་གྱི་ཚོར་རག་ཡ་ལེ། ང་ཏ་ལ་དྭགས་སི་ཡུ་ཊི་ལ་དྭགས་སི་རེ་ཛི་ཌེན་ཤལ་སར་ཊི་ཕི་ཀེཊ་པོ་ཚང་མ་ཐོབ་འདུག་ཡ་ལེ། དེ་ང་ཏ་ཨི་བེ་ཇས་ཏེ་ང་ཏ་ལ་དྭགས་པ་ཨིན་ཁན་ནི་ཇས་ཏེ་ང་ཏ་མ་ཕན་པེ་ཡོད་དང་ལེ། དེ་ང་ཏ་ཨི་བོ་ཁྱེར་ཏེ་ཨིན་ན་ཞག་པོ་ང་ཏ་ཞག་པོ་གཉིས་གསུམ་བཞི་ན་གྲུབ་འདུག་ཡ་ལེ། མ་ཨེག་དམ་ཨེག་དམ་གྲུབ་འདུག་ལེ། དེ་ཚང་མས་རང་ལ་རེ་ཛི་ཌེན་ཤལ་སར་ཊི་ཕི་ཀེཊ་པོ་དེ་མགྱོགས་ས་རིག་ཅོ་ཤིག་ལེ། ཇུ་ལེ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཡུ་ཊི་ལ་དྭགས་སོ་མའི་ནང་གཞུང་ཚིར་རི་ཚིར་ཀ་ཀུན་སོ་མ་ཨིན་ཅེས་པའི་བཞག་སྟེ་ལས་ཚིར་ཀུན་ཚིར་ཀ་ཅན་གྱུར་ཅེས་སི་ནང་དུས་ལེན་ཅེས་པོ་རང་བཞིན་ནི་སྤེ་ར་ཨིན་ནོག། ཨིན་ནའང་གཞུང་ཚིར་གྲ་སྒྲིག་པ་དང་རང་སྐྱོང་ཚོགས་པ་གཉིས་ཀའི་ཕྱོགས་ནེ་གཞོན་ནུ་ཀུན་ནི་དཀའ་ལས་དོན་རྩ་ཀུན་སེལ་ཅེས་ལ་འབད་བརྩོན་ཆད་མེད་ལ་མཛད་དེ་ཨིན་ནོག་མོལ་ལ་མཛད། ང་ཏང་རེ་ཛི་ཌེནཊ་ཨོཕ་ལ་དྭགས་སར་ཊི་ཕི་ཀེཊ་པོ་བཏང་ཅེས་སི་ཏེ་ནང་ང་ཏང་སྤེ་ར་ཡོང་བ་ཅིག། ཏེ་ནེ་རེ་ཛི་ཌེནཊ་ཨོཕ་ལ་དྭགས་སར་ཊི་ཕི་ཀེཊ་པོ་ཀ་ཟུག་གི་བཏང་ཀ་ཟུག་གི་ཨི་ཤུ་ཅོ་ཨིན་ཏེ་བོ་བེས་པོ་ང་ཏང་ཅི་བོར་ཨིན་ཏེ་བོ་ཚང་མའི་ཀ་ང་ཏང་ཡང་གོ་མ་ནེ་ཅི་ཚང་མ་ང་ཏང་དྲབ་ཅོ་དགོས་ཏེ་ནོག་ཡ་ལེ། རེ་ཛི་ཌེནཊ་ཨོཕ་ལ་དྭགས་ང་ཏང་དག་ས་ཨོར་ཌར་བིང་ཏེ་ནོག། ད་འོ་ཏེ་ན་ཨེཀ་ཅིག་ཅོས་ཏེ་ནོག། ཏེ་ཨེཀ་ཀུན་ཚང་མ་ང་ཏང་དྲབ་ཅོ་ནང་དུས་ཤིག་འགོར་ཏེ་ནོག། ཨོར་ཕའི་ནལ་ལི་ང་ཏང་དག་ས་ལ་དྭགས་སི་ཚང་མ་ང་ཏང་ལ་དྭགས་སི་ཕྲུ་གུ་ནི་ང་ཏང་ཚེ་ཕེད་དི་ལས་སྣ་འོན་སྐྱོབས་ཏེ་བོར་ལ་རེ་ཛི་ཌེནཊ་ཨོཕ་ལ་དྭགས་པོ་ཌི་ཕའིན་སོང་སྟེ་ནོག་ཡ་ལེ། འོ་ཏེ་བོ་དག་ས་བ་ས་ད་ཨོར་ཌར་བིང་སྟེ་གེ་ཛེཊ་ཏེ་ནང་ཀུ་གང་ཡོ་པབ་ལིཤ་ནོ་ཊི་ཕའིཌ་སོང་ཚར་ཏེ་ཡོད་དེ་ནོག། འོ། ཨིན་ན་དུས་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་ལ་ཡུ་ཊི་ཚད་ཐོབ་སྟེ་སྟིང་ནེ་གཞུང་ངི་ལས་ཁུངས་སོ་སོའི་ནང་གོ་གནས་སྟོང་པ་ཀུན་སྐང་ཁན་ནི་སྐོར་ལ་བཤད་ད་མཛད། གོ་མ་ཁོ་རང་ཏེ་ན་ཕེབ་རུ་ཝ་རི་ཏ་རིག་ 20 2020འི་ཞག་ག་པ་ཊ་ཝ་རི་པོསྚ་26 གི་ཀ་ང་ཏང་ལས་སྣ་པ་ནན་ཏེ་ནོག་ལེ། པོསྚ་བིང་ངེ་མ་ཚད་ཏེ་བ་ཏྲེས་ཅི་ཚང་མ་བཏང་སྟེ་26 ག་ནོག་རི་བཏང་སྟེ་ནོག། ལག་པའི་ནང་ལེབ་སྟེ་ཡོད་དེ་ནོག་ལེ། ཏེ་ན་ཙོགས་ཕོ་རེསྚ་གཱཌ་ནང་ཝའིལཌ་ལའིཕ་གཱཌ་ཉིས་ཀ་ཐེས་ཏེ་པོསྚ་དགུ་བཏང་སྟེ་ནོག་ལེ། ཨམ་ཆི་ནང་ང་ཏང་མེ་ཌི་ཀལ་རི་ཀོཌ་ཊེག་ནི་ཤན་ཞུས་ཏེ་པོསྚ་གཉིས་ང་ཏང་བཏང་སྟེ་ནོག་ལེ། ཏེ་ན་ཙོགས་པི་ཌི་ཌི་ནང་ཀུ་ག་ཨི་ལེག་ཊི་ཀལ་ཊེག་ནི་ཤན་ཞུས་ཏེ་ང་ཏང་པོསྚ་དྲུག་ཐོབ་ཚར་ཏེ་ནོག་ལེ། ལག་པའི་ཀ་ལེབ་ཚར་ཏེ་ཡོད་ལེ། ཀ་ལཱས་4འི་ནང་ཀུ་ག་པོསྚ་83 ང་ཏང་སྐང་ཚར་ཏེ་ནོག་ལེ། ཉེ་ཐུབ་རང་པན་ཅ་ཡད་ཨེ་ཀའུནཊ་ཨེ་སི་སི་ཊེནཊ་ནང་ཀུ་ག་པོསྚ55 བིངས་ཏེ་48 ཏེ་བོའི་ནང་ནེ་ནན་ཚར་ཏེ་ནོག་ལེ། ད་ཏེ་བོའི་ནང་ནེ་55 ཚག་པ་ལ་ད་རུང་པོསྚ་ཏེ་བོའི་ནང་བདུན་བརྒྱད་ཅིག་ཁྱེར་ཏེ་ན་ང་ཏང་དམག་མི་ཟུར་པ་ཀུན་ན་བཏང་དགོས་ས་ནོག། ཏེ་བོའང་དག་ས་ལ་སི་རི་ན་འགྲུལ་ལིན་ཡོད་དེ་ནོག་ལེ། སྡོམ་གླེ་ཌིས་ཊིག་གཅིག་པའི་ནང་ང་ཡུ་ཊི་གྱུར་ཏེ་དེ་རིང་ངི་ཨི་སྤེ་ར་བཏང་བཏང་ཚག་པ་ལ་པོསྚ177འི་ཀ་གོ་གནས་སྐང་ཚར་ཏེ་ནོག་ལེ། ང་ཏང་གཞོན་ནུ་ཀུན་ན་ནོག་རི་བཏང་སྟེ་ནོག་ལེ། ཉམ་པོ་ཉམ་པོ་ད་ཨི་བོ་ངས་གླེ་ཌིས་ཊིག་གཅིག་པའི་ཞུས་ཏེ་ནོག། ད་ཨི་ཙམ་ཞིག་ཀར་གིལ་ལི་ནང་བཏང་སྟེ་ཡོད་ཀྱག་ལེ། ང་ཏང་ཨེ་ཝ་རེཇ་ཨི་སྤེ་ར་བཏང་སྟངས་ཨ་ན། སྡོམ་ང་ཏང་ལ་དྭགས་སི་ཡུ་ཊི་ཌིས་ཊིག་ཉིས་ཀའི་ནང་ང་ཡུ་ཊི་གྱུར་ཏེ་ཕེབ་རུ་ཝ་རི་ཏ་རིག་20 ནེ་ཕར་ལ་2020འི་ཕེབ་རུ་ཝ་རི་ཏ་རིག་20 ནེ་དེ་རིང་ཚག་པ་ལ་པོསྚ254 ཀ་མི་སྐང་ཚར་ཏེ་ནོག་ལེ། དེ་རིང་ཁ་ལ་ཙེ་རྫོང་ཁག་གི་ནང་ང་མི་མང་ཀུན་ལ་རེ་ཛི་ཌེནཊ་སར་ཊི་ཕི་ཀེཊ་སལ་ཅེས་དང་འབྲེལ་ཏེ་དམིགས་བསལ་ལི་ཀེམ་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་ས་རང་སྐྱོང་ཚོགས་པའི་འཛིན་སྐྱོང་གོ་ལམ་མེ་དིས་སྐུ་མགྲོན་གཙོས་ཚུལ་ལ་ཁག་ཐུགས་ས་མཛད་དེ་ནོག། གཞན་ཡང་སྐུ་མགྲོན་ཀུན་ནི་ཁྲོད་ཨེས་ཌི་ཨེམ་སོ་ཧེལ་ཨེ་མད་དང་ཁག་ཁུར་པ་ཏེ་སིལ་དར་མོ་ཧམ་མད་ཡུ་སུབ་གཙོས་པའི་ས་སྐྱ་དང་འབྲེལ་ཡོད་ཁག་ཁུར་པ་ཀུན་ཐུགས་ས་མཛད་དོག། आज इजरा करने जा रहे हैं। इन तमाम का शुक्रिया अदा कर permanent residence certificate मिलती थी, जिससे हम नौकरी के लिए अप्लाई करते थे, हम ज़मीन के अप्लाई करते थे। इसके अलावा हम अलग-अलग जगहों पे हम स्कॉलरशिप के लिए हम उस सर्टिफिकेट को इस्तेमाल करते थे। ཨིན་ན་ཙོགས་ལ་ཁ་རུ་ས་སྤོལ་དུར་བུག་ནུབ་ར་བདེ་སྐྱིད་དང་སུ་མུར་སྒམ་ཡུལ་གུན་ནི་ནང་ང་དེ་རིང་རེ་སི་ཌེནཊ་སར་ཊི་ཕི་ཀེཊ་སལ་ཅེས་སི་ཕི་ཡ་དམིགས་བསལ་ལི་ཀེམ་མི་གྲ་སྒྲིག་མཛད་དེ་ནོག། ཀར་གིལ་ལི་རྫོང་དཔོན་གཞོན་པ་ཚེ་རིང་དངོས་གྲུབ་བི་དེ་རིང་མཛད་སྒོ་ཞིག་གི་སྐབས་རྫོང་ངི་མི་མང་གུན་ལ་རེ་སི་ཌེནཊ་སར་ཊི་ཕི་ཀེཊ་གུན་བགོས་ཏེ་སལ་ཏེ་ནོག། འི་དུས་ཏེ་སིལ་དར་མོ་ཧམ་མད་ས་ལིམ་ཝ་ཟིར་རང་བཞུགས་ཏེ་ཡོད་པིན་ཞུ་རུག། ཡ་སར་ཡ། ཏང་ཤི་ཏང་ཤི། इसमें जो बच्चे जो 18 ईयर्स से अबव हैं, उनके लिए जो रिक्वायरमेंट है डॉक्यूमेंट्स की, वो है एक परमानेंट रेजिडेंट जो सर्टिफिकेट था अर्स्टवाइल J&K का, उसकी कॉपी चाहिए। बर्थ सर्टिफिकेट या registrar of birth से हो, या school leaving certificate हो, या मैट्रिक का उनका सर्टिफिकेट हो, वो चाहिए। और उनका एक आधार कार्ड चाहिए और दो फोटोग्राफ चाहिए। ཨིན་ན་ཙོགས་ལ་ཟངས་དཀར་རི་ཨེས་ཌི་ཨེམ་མི་མཛད་སྒོ་ཞིག་གི་སྐབས་མི་མང་གུན་ལ་ངོ་རྟགས་སི་ཤུ་གུ་གུན་བགོས་ཏེ་སལ་ཏེ་ནོག། འི་དུས་ཅ་སར་ན་སི་སྤྱི་འཐུས་བསྟན་འཛིན་ལག་པ་དང་སྤྱི་འཐུས་བསྟན་འཛིན་ཆོས་རྒྱལ་གུན་ནང་བཞུགས་ཏེ་ཡོད་པིན་ཞུ་རུག། འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་ཉམ་པོ་ཡང་སྐྱར་མཇལ་ཨིན། འདེམས་ཀའི་ངོ་རྟགས་ཡང་ན་ཝོ་ཊར་ཨའི་ཌི་བོ་འདེམས་ཤོག་འཕང་ཅེས་གཅིག་པོ་མན་པ་ཉེ་རང་རྒྱ་གར་རི་འཐུས་མི་ཁག་ཅན་ཞིག་གི་ཡིག་ཆ་ཁག་ཅན་ཞིག་ཨིན་ནོག། དེ་ཕི་ཡ་ཉེ་རང་ལོ་18་ནོན་ཏེ་ཨིན་ན་ངོ་རྟགས་སི་ལག་ཁྱེར་ཁག་ཅན་ཅོས་སེ་སྣམས་ས་མཛད། གལ་ཏེ་ཉེ་རང་རྒྱ་གར་རི་ཁྲོམ་མི་ཞིག་ཨིན་ན་འདེམས་ཤོག་འཕང་ཅེས་སི་དབང་ཆ་སྣང་མེད་མ་མཛད། རང་ངི་འོས་པའི་འཐུས་མི་གདམ་ཅེས་སི་ཕི་ཡ་འདེམས་ཤོག་གི་མིང་ཐོའི་ནང་རང་མིང་གར་མེད་བཅུག་ག་མཛད། ཀར་གིལ་དང་ཟངས་དཀར་རི་བར་རི་ཡུལ་ལི་ལྡ་ནི་གཞུང་ལམ་ཆེན་མོའི་གནས་སྟངས་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་National Highways and Infrastructure Development Corporation Limited མེ་ནེ་ཇིང་ཌའི་རེག་ཊར་མེ་ཧ་མུད་ཨེ་མ་དི་དབུ་བཞུགས་སི་ནང་ང་NHIDCL ལི་ཨེག་ཛི་ཀིའུ་ཊིབ་ཌའི་རེག་ཊར་དང་ཇེ་ནེ་རལ་མེ་ནེ་ཇར་གུན་ནིས་ཟངས་དཀར་ཡུལ་ལྗོངས་སི་གཟིགས་སྐོར་མཛད་དེ་ནོག། འི་དུས་ཟངས་དཀར་རི་ཨེས་ཌི་ཨེམ་མིས་ཡུལ་ལི་ལྡ་ནི་རྒྱ་ལམ་ཆེན་མོའི་གསར་བཞེངས་སི་མཛད་དུས་ས་ཀྱད་གུན་ལ་ཐུགས་སྐང་མ་ཐོབ་པ་ཡོད་མཁན་གུན་འབྲེལ་ཡོད་ཁག་ཁུར་པ་གུན་ལ་ཤད་ད་མཛད་དེ་ནོག། ལ་དྭགས་སི་མཁས་དབང་ཆེན་པོ་སྐུ་གཤེགས་བཀྲ་ཤིས་རབ་རྒྱས་སི་འཁྲུངས་ལོ་95་པ་དང་འདས་ལོ་དང་པོ་དང་འབྲེལ་ཏེ་རང་སྐྱོང་ཚོགས་པ་གླེ་ལ་དྭགས་ཤེས་རིག་ལྷན་འཛོམས་དང་བཀྲ་ཤིས་རབ་རྒྱས་མེ་མོ་རི་ཡལ་ཕའུན་ཌེ་ཤན་ཚང་ཀའི་ཟུང་འབྲེལ་ལ་དང་གླེ་སིན་དྷུ་སང་སྐྲྀ་ཏི་ཀེན་དྲ་ཀ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོས་ཚུལ་ལ་ཁག་ཐུགས་ས་མཛད་དོག། མེད་ན་ནེགསྟ་ཡར་ནེ་ཕར་ལ་ཀོན་སིལ་ལི་ཐོག་ནས་ཙམ་ཞིག་ཉན་ནང་ཨིན་ན་གྲོས་བསྡུར་བཅོས་ཏེ་ཡང་བདེ་མོ་བཅོས་ཏེ་ཡོད་གི་ཆེ་ཆེ་རྒྱ་རྒྱ་སུ་བཅོས་ཟེར་ན་ལ་ལེ། ངས་ལྟོས་ཞུ་ཅེས་ཨིན། དེ་རིང་ཁག་ཅན་ལྟོས་འདུག། ང་ཏང་གི་ཅིཕ་ང་ཏང་དག་ས་བརཐ་ནང་ཌེཐ་ཨེ་ནི་བར་སི་རི་ནང་སེ་ལེབ་ཨེ་ནི་བར་སི་རི་ཞིག་སི་ཡ་ཏོ་ཏེ་བའི་ཀར་སིར་སྟེ་ནང་ལུས་འདུག་མང་ཆེ་བོ། ཏེ་ན་འོ་ང་ནེ་ཕར་ལང་ཆ་རུག་པེན་མ་གར་ངས་ས་མ་རག། དེ་རིང་ང་ཏང་ཨི་རྒྱལ་རབས་པོ་ཡང་སོ་མ་ཞིག་འབྲི་ཅེས་ཟེར་ན་མེད། བཀྲ་ཤིས་རབ་རྒྱས་སི་ས་ནེ་ཀ་བ་ང་ཏི་སི་ཊར་ཊ་བཅོས་ཏེ་ཏེ་བོ་ནེགསྟ་ཡར་ནེ་ཕར་ལ་ང་ཅི་ཨིན་ན་ཌེ་བོ་ལ་དྭགས་ལི་ཊ་རི་ཌེ་ཟེར་ཏེ་ལི་ཊ་རི་ཌེ་ཟེར་ཏེ་པུ་ར་ལ་དྭགས་གང་མེད་ན་སི་ཅེས་ཨིན། ཨན་ཇུ་མན་ཨི་མ་མི་ཡ་གཞོན་ནུ་ཡན་ལག་གི་ལས་ཚན་པ་གུན་ནི་ཚོགས་པ་ཞིག་ཚོགས་ཏེ་ཨེག་ཛི་ཀིའུ་ཊིབ་འཐུས་མི་སོ་མ་གུན་བདམས་མ་མཛད་དེ་ནོག། འི་བོ་ནང་བཞིན་ཌོག་ཊར་ཧྥི་དཱ་ཧུ་སེན་ཁྲི་པ། ཨ་སིཕ་ཧུ་སེན་ཁྲི་པ་གཞོན་པ་དང་གོ་ལམ་ཨ་ལི་དྲུང་ཆེ་ཡ་བདམས་མ་མཛད་དེ་ནོག། ལ་དྭགས་སི་ནང་ཀོ་བིཌ་19་ནི་ནད་པ་གུན་ནི་གྲངས་ཀ་36་མ་གཏོགས་མ་ལུས་ས་ཨིན་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནེ་ཀོ་བིཌ་19་ནི་ནད་པ་12་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ནོག། ཡང་ནད་པ་སོ་མ་གཉིས་བིངས་ཏེ་ནོག། དག་སའི་རིང་ལ་གླེ་རྫོང་ངི་ནང་ང་ནད་པ་35་དང་ཀར་གིལ་རྫོང་ངི་ནང་ང་ནད་པ་གཅིག་ཡོད་དེ་ནོག། ཨིན་ན་དུས་ལ་གཞུང་སྲིད་གྲ་སྒྲིག་པའི་ཕྱོགས་ནེ་མདང་གླེ་གནམ་གྲུ་ཐང་ངི་ཀ་བེས་པ་1108། ཁ་ལ་ཙེ་ཅེག་པོསྚ་ཀ་བེས་པ་345་དང་ཨུབ་ཤི་ཅེག་པོསྚ་ཀ་བེས་པ་124་གུན་ལ་སི་ཀྲི་ནིང་བཅོས་ཏེ་ནོག། རྒྱ་གར་རི་ནང་ང་ཀོ་བིཌ་ཝེག་སི་ནེ་ཤན་ནི་ལས་འགུལ་ལི་ནང་ལོགས་ཀ་དག་ས་ཚུགས་པ་ཝེག་སིན་ནི་ཌོ་ཟ་ 97,79,000,000ལྷག་ཙམ་བཏང་ཚར་ཏེ་ནོག། གཙོ་གཞུང་ངི་ཁམས་བདེ་བློན་ཁོངས་སི་བཤད་མཁན་ནང་བཞིན་བུད་ཁན་ནི་ཆུ་ཚོད་24འི་ནང་ལོགས་ཀ་ཡུལ་ལི་ཁག་སོ་སོའི་ནང་ང་བསྡོམས་ཀོ་བིཌ་19་ཀོ་བིཌ་ཝེག་སིན་ནི་ཌོ་ཟ་125,000ལྷག་ཙམ་བཏང་ཚར་ཏེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེ་ནང་ངང་ཀོ་བིཌ་ཝེག་སི་ནེ་ཤན་ནི་ལས་འགུལ་ཆད་མེད་ལ་ཧྲུལ་ལིན་ཞིག་བཏང་ཡིན་ནོག། ལ་དྭགས་གང་པའི་ནང་ང་དག་ས་ཚུགས་པ་ལོ་18ནས་44བར་ལ་ལོན་མཁན་མི་མང་བརྒྱ་ཐོག་ནས་66དང་ལོ་45ནས་གྱེན་ལ་ལོན་མཁན་མི་མང་བརྒྱ་ཐོག་ནས་89ལྷག་ཙམ་མ་ཀོ་བིཌ་ཝེག་སིན་ནི་ཌོ་ཟ་གཉིས་པ་བཏང་ཚར་ཏེ་ནོག། སྔོན་ནི་ཞག་4ནས་ཕར་ལ་གླེ་རྫོང་ནང་ང་ཌིས་ཊིག་ཝོ་ལི་བོལ་ཅེམ་པི་ཡན་ཤིབ་འགྲུལ་ལིན་ཡོད་མཁན་བོ་དེ་རིང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་སྐུ་མགྲོན་གཙོ་དང་ས་ལིའང་ལ་ཁག་སི་དྲུང་ཆེ་ར་བིན་དར་ཀུ་མར་རྩིས་པའི་སྐུ་མགྲོན་པའི་ཚུལ་ལ་ཁག་ཐུག་ས་མཛད་དེ་ནོག། वहाँ पे जेएमके कॉलेज के खिलाड़ी चौकन्ना खड़ी थी, वहाँ पे उन्होंने पाक को दूसरी ओर धकेल दी। इसी के साथ एक बार फिर वहाँ पे आप सोर के खिलाड़ी जाना एक स्मैश दागा गया और यहाँ पे एक बार फिर सोर के खेमे में ཡོང་ཅེས་ཤ་ནི་ཏུས་ཟེར་ན་ཉེ་ཞའི་ཏེ་ནེ་དེ་རིང་ང་ཏང་ཌིས་ཊིག་ལེ་ཝེལ་ལི་སྟིང་ནེ་ཉེ་ཞའི་སྔན་ལ་ང་ཏང་ནེ་ཤ་ནལ་ལེ་ཝེལ་ལི་ཁ་ཉེ་ཞའི་མ་མང་པོ་པར་ཊི་སི་པེཊ་མཛད་ཀྱག། ཏེ་ན་ཙོགས་ལ་ང་ཏང་དག་ས་ཨི་ཁ་བུ་མོ་ནེ་ཁ་སྐར་ལེ་བུ་ཚ་ང་ཏང་ཅི་ང་ཏང་སྤོར་སི་ན་ཨིན་ནང་སྔན་ལ་ཡོད་ཀྱག་ལེ་ཀིན་ཏེ་ང་ཏང་སེམས་འདུག་གོ་ནང་ནོག། དང་དེ་རིང་བུ་མོ་ནང་ཏེ་ནེ་རྒྱབ་པ་མ་ལུས་ས་ལ་མ་དག་ས་ང་ཏང་ཨི་ཁ་ཉེ་ཞའི་མ་ནེ་རྩལ་དག་ས་ང་ཏང་མ་བདེ་མོ་ཞིག་ང་ཏང་དྲག་པོ་མ་སྟན་ན་མཛད། ཀར་གིལ་རྫོང་ངི་ཨེ་ཐི་ལེ་ཊིག་ཨེ་སོ་སི་ཨེ་ཤན་ནི་ཕྱོགས་ནེ་གོ་མ་རང་ཡུ་ཊི་ལ་དྭགས་ནི་ཇེ་ཝ་ལིན་ཐྲོ་ཅེམ་པི་ཡན་ཤིབ་གྲ་སྒྲིག་མཛད་དེ་ནོག། འི་ཏུས་ཀར་གིལ་ལི་རྫོང་དཔོན་སན་ཏོ་སུག་དེ་ཝའི་སྐུ་མགྲོན་གཙོའི་ཚུལ་ལ་ཁག་ཐུག་ས་མཛད་དེ་ནོག། འི་ཅེམ་པི་ཡན་ཤིབ་བི་ནང་ང་རྩལ་པ་100ལྷག་ཙམ་མིས་ཁག་ལེན་ནིན་ཞིག་བཏང་ཡིན་ནོག། स्कूल से पढ़ा हुआ हूँ। कोई 9th या 10th की बात है, उस टाइम पे मुझे एक्सरसाइज करना बिल्कुल पसंद नहीं था स्कूल में, वो ज़बरदस्ती करनी पड़ती थी। जैसे अब बहुत सारे बच्चों को नहीं पसंद होता है, स्पेशली नवोदय में हमको 5:30 सुबह उठाते थे, दौड़ाते थे, 1-1.5 घंटा एक्सरसाइज करवाते थे। को एफिलिएशन मिला है Athlete Association of Government of India 3 साल के लिए। तो ये कोविड की वजह से हम ज़्यादा इवेंट कर नहीं पाए। ཀར་གིལ་ལི་ཁྲི་སུལ་ཏན་ཅོ་རྩེད་ཐང་ངི་ཀ་ཀར་གིལ་པི་རི་མེར་ལིག་འགྲུལ་ལིན་ཡོད་མཁན་བོ་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨ་མད་ཁཱན་མཇུག་བསྡུའི་མཛད་སྒོའི་ནང་ང་སྐུ་མགྲོན་གཙོའི་ཚུལ་ལ་ཁག་ཐུག་ས་མཛད་དེ་ནོག། གཞན་ཡང་སྐུ་མགྲོན་གུན་ནི་ཁྲོད་ASP ཨིབ་ཏི་ཀར་ཨ་མད་གཙོས་པའི་པུ་ལིས་སི་དཔོན་པོ་གུན་དང་ལྟད་མོ་པ་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན་ཞུ་རུག། ཨིན་ན་ཟླའི་ཚེས་14ནས་17ཚུགས་པ་རྒྱལ་ཁག་ཧི་མ་ཅལ་པར་དེ་སི་སོ་ལན་ཡུལ་ཁག་གི་ནང་ང་MTB མ་ན་ལི་ཕེསྟ་ཞུ་ཁན་ནི་སའི་ཀལ་འགྲན་བསྡུར་རི་འགྲན་བསྡུར་སོང་སྟེ་ནོག། འི་འགྲན་བསྡུར་རི་ནང་ང་ལ་དྭགས་པུ་ལིས་སི་ཕྱོགས་ནས་རྩལ་པ་བདུན་ལམ་བཅུག་ག་མཛད་དེ་ཨིན་པིན། ཀ་ནང་ན་ལ་དྭགས་པུ་ལིས་སི་བསྟན་འཛིན་ཆོས་སྒྲོལ་ཨང་དང་པོ་དང་རྩལ་པ་བཀྲ་ཤིས་ལྷ་སྒྲོལ་ཨང་གཉིས་པ་བིངས་ཏེ་ནོག། ཨིན་ན་ཙོགས་ལ་ལོ་16འ་སང་ཆུང་ངི་ཁག་གི་ནང་ང་རྩལ་པ་ཚེ་དབང་ནོར་བུ་ཨང་གཉིས་པ། ལོ་19འ་སང་ཡོག་གི་ཁག་གི་ནང་ང་རྩལ་པ་བསྟན་འཛིན་ལྷ་རྒྱལ་ཨང་གཉིས་པ་དང་མ་སི་ཊར་ཁེ་ཊ་གོ་རི་ནང་ང་རྩལ་པ་འཕྲིན་ལས་རྡོ་རྗེ་ཨང་གཉིས་པ་བིངས་ཏེ་ནོག། ལ་དྭགས་པུ་ལིས་སི་ནང་ང་གོ་ནས་213སྟོང་པ་ཡོད་ཁན་གུན་སྐང་ཅེས་སི་ཕི་ཡ་རེ་ལྟོས་པ་གུན་ནི་ཀ་ནེ་ཨོན་ལའིན་སྙན་ཞུ་གུན་ལེན་ལིན་ཞིག་ཏང་ཨིན་ནོག། འི་རེ་ལྟོས་པ་གུན་ནི་རང་ལོ་18ནས་28འི་བར་ལ་ཡོང་དགོས་ཏེ་ནོག། ཞིབ་གསལ་ཨིན་ན་འབྲེལ་ཡོད་ལས་ཁུངས་ནེ་རྒྱུས་ཅོ་ཉན་ཅེས་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།